ክርን ሰእዮብ። ሰላም ዐለይኩም። ሐይሳም መተንሴት ክርን ሰእዮብ ዮም 29 ዲሰምበር ሰነት 2023 እግል ዮም ለዳለ አኽባር እግል ቅረግልኩም ሙሰልፍ ርእሰ አክባር። መነዘመት ላጅኢን ወዓይዲን አቶብያ እግል ላጅኢን ለትትሀየብ ሰዳይት ካፈት ኢኮን ትብል። ዴሽ ሶማል አሸባብ እግል ለአትሓውን ሕሩብ ለአተላሌ። ዳቤር ስባት ሰመጥናሕኩም ተፋሲል ልተላሌ እግልኩም። መነዘመት ምጅተማዕ ዐለም እግላ ዲብ አቶብያ ለህለው ላጅኢን ካፍየት ሰዳይት ክም ኢትገብእ፣ መነዘመት ላጅኢን ወዓይዲን አቶብያ ሐበረት። ሙዲር ዓም መነዘመት ላጅኢን ወዓይዲን አቶብያ ሙሉ አለም ደስታ እተ ሀበየ ሐብሬ፣ አቶብያ እትሊ ወቅት እሊ ዝያድ ሚልዮን ላጅእ ሕድርት ክም ህሌት፣ እት መቃብል እሊ ምነ መነዘማት እንሳንየት ምጅተማዕ ዐለም ለትመጽእ እቃሰት መረ ሕድት ክምተ እንዴ አሸረ፣ ኩሉ ምጅተማዕ ዐለም መስኡልየቱ እግል ልርፈዕ ክም ወጅብ አትፋቀደ። ዔማታት ምን አቶብያ ላኪን፣ ለእግል ላጅኢን ለትመጽእ ሰዳይት እቃሰት ካፍየት ክምተ እንዴ አሸረው፣ መነዘመት ላጅኢን ወዓይዲን አቶብያ ውቅልት መፍወድየት ላጅኢን መነዘመት ምጅልስ ቅራን፣ UNHCR፣ እግላ ዲበ ደውለት ትትረኤ ለህሌት ፈሳድ እግል ልራቅባሀ ሰበት ኢቀድረየ፣ ለእቃሰት እት ላጅኢን እግል ትብጸሕ ክምሰል ኢትቀድር ሐብሮ። በርናምጅ ቅዘእ ዐለም ወበርናምጅ ዐማር ዐለም አሜሪካ ለልትበሀለ መአሰሳት እግል ላጅኢን እንዴ ትበሀላ፣ አቶብያ ለትመጽእ ዐለት ሰዳይት ፈሳድ ትትርኤ እተ ህሌት እንዴ ቤላየ፣ እግል ብዘሕ ወራሐት ሰዳይት ክምሰል አትካረመ ለልትፈቀድ ቱ። አዜመ ምን ገብእ፣ አስክላ ዲብ አቃሊም ትግራይ፣ አምሐራ ወዐፈር ለህለው ላጅኢን ለትትለአክ ሰዳይት ካፍየት ዲብ እንተ፣ በጽሖም ሰበት ይህሌት ለላጅኢን ስድት መንበረት ለሓልፎ ክም ህለው ልትሀደግ። እት መዐስከር አለማጭ ለህሌት እኪት ሓለት ክም መሰል ምን እንርኤ፣ ዐስሮታት አላፍ ኤረትርዪን ላጅኢን እት አምዕል ሐተ ወጅበት እግል ልርከቦ ቃድራም ክም ይህለው ልትአመር። ዴሽ ሶማል እት ወስጥ ወጅኑብ ናይለ ደውለት እብ በነፈዘዩ ዐመልያት ሐድ 130 ምን መሰልሒን ሐረካት አሸባብ ክምሰል ቀትለ ሐበረ። እትሊ ለህሌነ እቱ ወሬሕ ሌጠ ዴሽ ሶማል ዐመልያት ዐስከርየት ድድ ሐረከት አሸባብ እንዴ ነፈዘ፣ እግል ልሰይጥር እቶም ቃድር ክም ህለ ተአመረ። እብ አሳስ ሐብሬ ወዚር ድፋዕ ሶማል፣ ዴሽ ሕኩመት እብ ሚሊሽያት እንዴ ትሰዳ እትለን ሰለስ ዮም ሌጠ፣ እት ወስጥ ወጅኑብ ሶማል ድድ ሐረከት አሸባብ ስርጉል ዐመልያት ክም ነፈዘ፣ ወለሐረከት እስክ ኢደዕፈት ለዐመልያት እግል ልተላሌ ክምቱ አከደ። ቀደም እለ አጥረስ ሐረከት አሸባብ ናይ ደንጎባ ዐመልየት ዐስከርየት እግል ንነፍዝ ቱ ልብል ለዐለ ዴሽ ሶማል፣ ሐረከት አሸባብ በዲር ሓድገቱ ለዐለት አርድ ክምሰል በልሰት ምኑ እንዴ ልትሸረሕ ጻንሕ ቱ። ሕኩመት ሶማል፣ ሐረከት አሸባብ እግል አድዕፍ ቱ እንዴ ቴለት፣ ነፍዘ ለዐለት ዐመልየት ዐስከርየት ለምን ዴሽ ድወል ጄራን ኬንያ፣ አቶብያ ወጅቡቲ ትረክበ ለዐለት ሰዴት ዐስከርየት ሰበት ሐወነት፣ ሐረከት አሸባብ ዝያድ መዐነውየት እንዴ ወዴት፣ እት ሐንቴ ሕኩመት ለዐለ አርድ ብዞሕ እግል ትጽባጥ ክምሰል ቀድረት ልትአመር። እለን ድወል ጄራን ልትበህለ ለህለያ ዓመተን፣ ዝያድ 20,000 ዴሽ እት ሶማል እንዴ አተያ፣ እተ ክጥጥት ለዐለት ዐመልየት ዐስከርየት እግል ልሻርከ ክምቱ እተ ሐልፈ ወርሕ ማርስ ሕቡራት ዐለያ። ምን ድወል ጄራን ሰእየት ለበርከት ሕኩመት ሶማል፣ እግል ዐስሮታት ሰኖታት ፍሩድ እተ ለዐለ መኔዕ አስልሐት ሰበት ረፍዐ ምነ፣ ዴሻ መዐነውየት እንዴ ረክበ፣ እለ ሐዳስ ዐመልየት ዐስከርየት እንቡት ክም ህለ ልትሀደግ። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ክርን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱ እት ሐንቴ ለትብለ ርኢስ ምን መውቀዕ አድማስ እግል ተርጀመት ለነሰአናሁ ፍንቱይ መውዱዕ ዮም ሳምናይ ክፋል እግል ንቀድም እግልኩም ቱ። እትሊ ናይ ዮም ሳምናይ ክፋል ፋሉል ወምሽክለት ህውየት እት ሐንቴ ለትብለ ርኢስ እግል ንርኤ ቱ። ክርን ሰእዮብ። ፋሉል ወምሽክለት ህውየት። ሐረካት ማንካ ምስል መትአንባት ተእሪክ ሸዕብየት ሳደፈት። ሐረከት ፋሉል ላኪን፣ ጀብሀት ሰኒ ክምሰል ዐከት ወደቀበቱ ለዘሀረት። ብዝሓም ምናድሊን ህዬ፣ ዲብ እለን ክልኤ ሐረካት እግል ልሻርኮ ቀድረው። ጀብሀት ወሸዕብየት እት ረአስ እለን ክልኤ ሐረከት ለረአያሁ ምንዲ እንርኤ፣ ለሓለት ሰኒ ዋድሐት ተ። ክልኢቶም ክልኦት ለተንዚም፣ ክል ምኖም ከህውየቱ ዲብ እግል ለሓፍዝ፣ አክል አይ ለለአሽዐልል ጀራይም ክምሰል ወዳ እግል ንፍሀማ እንቀድር። ናይ ክልኢቶም ተናዚም፣ ጀብሀት ወሸዕብየት ህውያት፣ ምስል አህዳፍ ንዳል ሸዕብ ኤረትርያ ዕላቀት ክም አለበን እግል ንትረሰዕመ አለብና። እት ሰብዒናት ጀብሀት ሐቴ ዐባይ ምሽክለት ህውየት ሱድፍተ ዐለት። እተ መደት ለሀ ዐስሮታት አላፍ ሸባባት ምን ከበሰ እስክ ሜዳን ልውሕዞ እት ህለው፣ እት ህውየት አክሸፋት ተቅይም ምን ኢትወዴ፣ እግል ትትከበቶም ልትቀደር ይዐለ። እም አማንመ መብዝሖም ቅያዳት ዐባዪ ወጅኑድ ዓድየት ምስለ እት እርድ ለዐለት ሐቂቀት እግል ልትመሳነው ኢቀድረው። ጀብሀት ፍንገ ፍንገ ገብአት። እበ ኦሮ እንክር፣ ምን ሸዕብየት ለሔሰት እግል ትግባእ ገብአት ምን ገብእ፣ እለ ሐዳስ ቅወት እግል ትትከበተ ህሌት እለ። እበ ካልእ ህዬ፣ እለ ሐዳስ ቅወት እግለ ባሊቅ ህውየት ጀብሀት እት ብዕ ወሺራት አተ ሐቆ ገብአት፣ ኢተአትሐዜናኒ ለልብል መፍሁም ዐለ እለ። ምን ሸዕብየት ዝያድ እግል ትትርኤ ለቀሰበየ ሰበብ፣ ምነ እት ሕፍዘት ባሊቅ ህውየተ ለትበገሰ ዐለ። ፍንጌ ፍንጌ እት እንተ ሐቴ እግል ትፈርግ እበ ለትቀድር ዐለት ምን ገብእ፣ ሐረከት ፋሉል ተ። እለ እፋየህ እግል እሽርሐ እግል እጀርብ ቱ። ሐረከት ፋሉል ሕድት ይዐለት፣ ወለህተ ሀረሰቱ ሰኣላትመ እብለ ገብአ ልግባእ ምን ገበዩ ለሻክፈ ይዐለ። ለእግደ ሐረከት ፋሉል ለአቅረበቱ ሰኣል እት መስአለት ውሕደት ዐለ። ጀብሀት፣ እግለ እት ሜዳን እብ ሒለት ትትመጣወለ ለዐለት ሸዕብየት ምስለ ውሕደት በደል ትወዴ፣ ምስለ እብ ፍዕል ውሕደት እግል ሊዴ እት እርድ ለገብአት ትግበእ ሒለት ለይዐለት እሉ ዑስማን ሳልሕ ሰቤ፣ ሐቴ እትፋቅየት ውሕደት ሰበት አሰሰት። ሐረከት ፋሉል፣ ጀብሀት መስአለት ውሕደት እንዴ ተአምር ተአመሽሽ ምነ ህሌት ለልብል ረአይ ዐለ እለ። ዲብ እለ እግል ነአምረ ለብነ፣ እም አማን ሐረከት ፋሉል ሐረከት በርየት ዐለት። ሰበቡ ህዬ ሸዕብየት ውሕደት ተናዚም ተሐዜ ለህሌት መስል እተ ዐለ። በራአት ሐረከት ፋሉል እንዴ አዘምነ ምነ፣ ጀብሀት እግለ ሐረከት በደል እብ ጀኣረት ወሒለት እብ መፋሀመት ሌጠ ለቀድየት እግል ተአስክበ ወቀድረት። ጀብሀት እግለ መጣልብለ ውሕደት ክብትት ምን ገብእ፣ ሸዕብየት እሸረክ ወአቴት። ሰበቡ ህዬ ሸዕብየት ለጠለብ ምን ሰልፍ ክብትቱ ሰበት ይዐለት፣ ሐርመ ወኢትከበተቱ። ሰበት እለ፣ እግል ህውየት ጀብሀት እት ብቆት ለከረ ጠለብ ውሕደት ምን ሸዕብየት እንዴ ኢገብእ፣ ምን ቀበት አንፋረ ብጉስ ሰበት ዐላቱ። ቅያደት ጀብሀት ልግበኦ ወሸዕብየት፣ ውሕደት ክልኤት ለተንዚም ሐዘወ ይዐለው። እለ መሰለት እለ ህዬ፣ ቅያደት ናይለ ክልኢቱ ተናዚም ሰኒ ወአማን ለአሙራ። እግል ሚ ቱ ላኪን፣ እት ደንጎበ ጀብሀት እት ረአስ ሐረከት ፋሉል ሒለት እግል ትትነፈዕ ለሐሬት። ቅያደት ጀብሀት ሒለት ዴሻ እንዴ ኢታድዕፍ፣ ህውየት ጀብሀት ዐባይ በህለት፣ እበ ህቶም ለለሐዝወ ገበይ ትህሪ ህሌት ሰበት መስለአቶም፣ እት ሀውየት ተንዚሞም እግል ለሓፍዞ፣ ሐረከት ፋሉል ወሀበት እት እንታ ለትከለቀት መስለአቶም። ቅያደት ጀብሀት፣ እብ ናዮም አዋምር እግል ቲጊስ ለኢትቀድር ሐረከት ፋሉል፣ ለእስል ከበሰ ለቦም ሙናድሊን እግል ኢለአትቀጽቦም ወኢልህረቦ ምኖም፣ እግለ ሐረከት በነ እንዴ ነስአዋ፣ ምን ሐቁቀ ጀብሀት እት ሀውያተ እግል ተሓፍዝ ቀድር ልብል ፈሀም ዐለ እሎም። ለአማን ላኪን ብዕደት እት እንተ ዘሀረት። ሐቆ ሐረከት ፋሉል ጀብሀት ምን ሕማም ኩሉ ረእሱ እግል ተሐዬ ኢቀድረት። እሊ ህዬ፣ ብዝሓም ምናድሊን እተ ሐረከት ሻረከው ሌጠ እንዴ ኢገብእ፣ ለዲብ ረአስ ፋሉል ለትነሰአት ከጥወት፣ ለዲብ ሰብዒናት ለትረአ ክልኦት ድድ ሕድ ላቶም እግል ተትዓሬ ኢቀድረት። እብሊ ሰበብ፣ ጀብሀት እበ ሳደፈተ ምሽክለት ሀውየት እግል ትብደ ቀድረት። ክመ እት ለዐል ለትዘከረት፣ እትሊ ወቅት እሊ ብዝሓም መኢደት ጀብሀት፣ መስኡልየት በደ ጀብሀት እግል ሸዕብየት ወወያነ ለአረፍዕወ። እለ ላኪን ወለ ሰር ናይለ ተእሪክ ኢገብእ። ዐስሮታት አላፍ ለዐለው እሉ ተንዚም፣ መሻክል ቀበቱ ምን ኢለሐቁቁ፣ ስድፈት ክም ቄወት እንዴ ሐቀ፣ ምክራዩ ኢቀዌት። ሸዕብየት ወወያኔ ለወደወ፣ ለበዲር ምን ጅዋሁ እንዴ ትበለዐት ሼክብ ለዐለት አርወሐት ጀብሀት፣ ዓደት ቀብር ወደው እለ። ሐረከት ፋሉል፣ አትሻካት ደያናት ወቀባይል ምንመ ዐለ እለ፣ ለመበገሲለ አሳስ እሊ ሌጠ ዐለ እግል ኒበል ይእንቀድር። እሊ ከፎ ልትፈሀም ዶል ልትበሀል፣ ለካልኣይ ገጽ ናይለ ተእሪክ ምን ልትርኤ ካፊ ቱ። እሊ ህዬ ሸዕብየት እግለ መሻክል ከፎ ዋጀሀቱ ወጸብጠቱ እንዴ እንቤ እግል ንርአዩ ብና። መብዝሖም አንፋር ሐረከት ፋሉል ደረሰ ውላድ ከበሰ ሰበት ቶም፣ ሸዕብየት ዲብ ዴሻት ምን ተሓብሮም ለገብአ ልግበእ መሻክል ወኢሰበበ እለ እንዴ እንቤ እግል ንሕሰብ እንቀድር። እትለ ላኪን ዝያድ እግል ነንተብህ ብና። ሐድ 2000 ነፈር ለዐለ እለ ሐረከት ፋሉል፣ ፍንጌ ጀብሀት ወሸዕብየት ክምሰል ጨፍለቀት፣ ሸዕብየት እግል ሐረከት ፋሉል በይነ እግል ትርአየ ክምሰል ኢትሰምሕ እለ እዋደ ሐበረተ። ለዎሮት ሐል ወክም ለሔሰ ለሐስበቱ ለሐረከት እት ሸዕብየት ሰለመት። ሸዕብየት እንዴ ተአምር እባሆም ተክሊጥ እንዴ ትወዴ እሎም፣ ዲብለ እተ መደት ለሀ ቃርሕ ለዐላ ለለሽዐልል ሕሩባት ባጽዕ አቴቶም ወዲብለ ሐርብ አፍኔቶም። እግልሚቱ ላኪን ሸዕብየት እባሆም ዲበ ሐርብ ለአቴቶም ምን እምብል ህዬ ለበሊስ ዋድሕ ቱ። ሸዕብየት አክል ሕድ ክመ ጀብሀት ወዴታ፣ እት ሀውያታ እግል ተሓፍዝ እንዴ ትቤ ቱ ክእነ ምስዳር ለነስአት። ለሔሰት ወመዓነት ለትትሀየባ፣ ሸዕብየት እግል እሎም ሐዳይስ አንፋር ሐረከት ፋሉል፣ ዲበ ዴሻ እግል ተሓብሮም ዐለት እላ። ላኪን፣ እት ርዕብ ለነብር ተንዚም ኢኮን፣ እግል እሎም ዋድሕ እግል ልግበእ ቡ ለወጅቡ ሐቃይቅ እቡ ለጣልቦ፣ ለእብ ሐላወ ሰውረ ለልትበሀል መአሰሰቱ፣ አስክ አዝናቡ እንዴ ኢተርፎ ለሐቅቅ ወለለአፈነ ተንዚም፣ ክእነ ለትመስል ከጥወት ምንዲ ኢነስእ፣ እት ብቆት ክም ልትከሬ አምር ቱ። እብሊ አከለት ክመ ቅያደት ጀብሀት ለወዴታ፣ ሸዕብየትመ፣ ሀውያታ እት ቤዕ ወሽራእ እግል ኢትእቴ፣ እግል እለ ሐዳስ ቅወት ክምሰል ኢትትሐደረ አከደት። እሎም ምን ጀብሀት ማጽአም ለዐለው ምናድሊን ዓድይን ኢኮን። ለዓረደው ምናድሊን ሰበት ቶም፣ ሸዕብየት መስአለቶም እብ ዒሸክ እግል ትርአያ ላዝም ቶም። ሸዕብየት ለሐስበተ ምን ተዐሌ፣ ሐረከት ፋሉል ምስለ ሽቢህ እግል ልትፋሀም ለቀድር ተንዚም ጀብሀት ለኢትፋሀመት፣ ከፎ እንዴ ወዴት፣ ምስለ እግል ዝያድ ጨቅጥ ለትወዴ ሸዕብየት እግል ትትረያሕ ለልብል ፈሀም ዐለ እላ። እሎም ሐዳይስ አንፋር ፋሉል እት ኩሉ ውሕዳት ፈንጠረው ምን ገብእ፣ ክመ ቫይረስ ለቀትል እት ኩሉ እግል ልልዐው ቀድሮ ለልብል መፍሁም ጸብጠት። እትላ እግል ነአምረ ለብነ፣ ለሐረከት መንቀዕ ለሀረሰት ተ። እሸቀላት ለትካሬ ተጅርበት ሸዕብየት ምን ምነ ፈግረት ወቅት ሑድ ሌጠ ዋድየት ዐለት። ሸዕብየት ሐቴ ዶል ለዲብ ሀውየተ ለጀሬት መደረት ሐቆለ ሐስበት፣ ለቫይረስ እግል ትክረዕ ወትአብዴ ኢኮን ለትበገሰት። ለቫይረስ ትብሉ ለህሌት፣ ምን ቅርዱ እግል ትንቀሉ እበ ተሽዐልል ገበይ፣ እት ረአስ አንፋር ሐረከት ፋሉል ከጥወት እግል ትንሰእ ሐሬት። ለጀሪመት ህዬ እብ በሰር ወዴት ተ። ምስል ዴሽ አቶብያ ገብእ ለዐለ ሕሩባት ዴሻ እንዴ ኢተሓብሮም ሰበት አቴቶም፣ እብ ሐቴ እበናት ክልኤ ካትረ ለልብል አስሉብ ነፈዐት። ምን ኩሉ ለተአኬ ወለተአተስፍ፣ ለዲብ ሐርብ ባጼዕ እብ ዓኒ ለፈነው አንፋር ሐረከት ፋሉል፣ ሹሀዳእ እንዴ ትበህለው፣ ስጅል ናይ ሹሀዳእ ስጁላም ህለው። ለሐቂቀት ላኪን፣ አንፋር ሐረከት ፋሉል እብ ሸዕብየት ዕዳም ለትፈረደው ቶም። ስጅል ታሪክ ህዬ፣ በደል ሹሀዳእ፣ ከጥወት ለትነሰአት እቶም እንዴ ትበህለው እግል ልሰጀሎ ዐለት እሎም። ሸዕብየት ሕሉል ቅድየት ፋሉል ለዲብ ስጅል ታሪክ ለትከተባ አፍዓል ዲክታቶርይን ምኑ ነግለት ተ። ሐረከት ፋሉል ገሌሆም ናይለ መደት ለሀ በሪኢን ደረሰ ለሸምል ዐለ። እተ መደት ለሀ ምን ሐዚ ሰኔት እንዴ ትበገሰው፣ እት ሀውየት ኤረትርያ ዐቢ ዶር እግል ለህሌ እለ ለትቀድር ውሕደት ለትብል ዘዐት እበ እግል ልጣልቦ እስክ ሜዳን ልውሕዞ ለዐለው ደረሳ ቶም። ሐሬ ላኪን፣ እበ ክልኤ ነሳብያት ሙትአክራት ሀውያት በህለት ለናይ ፈናታይ ሀውየት ጀብሀት ወለናይ ውላድ ጋነ ሀውየት ሸዕብየት ክምሰል ቄወት ሐቀው። ዶሮም፣ ምነ እብ ሕማም ተሸክክ ትትዐዘብ ለዐለት ሰውረት ለትበገሰ እት ገብእ፣ ሰውረት ሰኒ እግል ተአተላሌ፣ እት ሐየዮት ሽንርብ አክል ኢፋይሕ በክት ክም ዐለ እሎም ልትፈሀም። እለን ክልኤ ንቅጠት ምህማት ምን ሐዲስ እግል ንፍቀደን ብነ። ቅድየት ፋሉል አከለት ክመ ናይ ሐርብ አህልየ፣ ጀብሀት ሀውያተ በደል ምስላ እተ እርድ ለዐለ ዋቅዕ እግል ትቀይር ጀርብ፣ እንትሓር ሐሬት። ለዲብ እርድ ለዐለት ሓለት እንዴ ትከበተት፣ ሀውየተ ቅይርት ምን ገብእ፣ ለዐበ ሀደፍ መጣልብ ለዐላ እብ ሕርየት ኤረትርያ ወተዐወተት። ክልኤ፣ ሸዕብየትመ በደል ገበይ ደሐን ወሰላም እንትሓር ሐሬት። ዲብለ ላኪን ሸዕብየት ገበይ እንትሓር ሓርየት ክም ዐለት ሐሬ ዲብ ልትወደሕ መጽአ። በህለት እትሊ ወቅት እሊ ለአዜ ህሌና ዲቡ ሰኒ ወአማን ወደሐ። ኬረን ሰእዮብ። ሓይሳም መተንስየት ክርን ሰእዮብ፣ ዐሮት ንዳል ወመሰምሶት ሐንቴ ለትብል ርእስ፣ ምን መውቀዕ አድማስ እግል ተርጀመት ለነሰአምናሁ ፍንቱይ መውዱዕ ሳምናይ ክፋል ዲብለ ተማም ሀላ። ታስዓይ ክፋል ተትመጽእ ሳምን እግል ልትቀደም እግልኩም ቱ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትና። ዮም ጋሻይ ብማጽአምኩም ህሌና፣ አው ከማን ሙቃበለት ምስል ኡስታዝ ዐሊ ህንዲ፣ መሐልል ሲያሲ ዲብ መንጠቀትና ሸርቅ አፍሪቅያ፣ ወብዕድ ከማን ሀለ ህቱ ኖሱ ሙምክን ወድሑ ግና። ዮም መውዱዕና ብክሱስ፣ ዕንዋን ሙቃበለትና መስኡል መን ቱ ለልብል ቱ። መስኡል መን ቱ? ጠብዓን ቀደም እለ ሕነ እንቀድመ ለዐልነ ዲብ ኤሪትርያ ለሐስለ እዕትቃላት፣ ምስል ውላድ ሙዕተቀሊን ወሐው ሙዕተቀሊን ወሙዕተቀሊን ለልአምሮ፣ ዐሸራት ስኒን ዲብ ሐንቲ ምድር ነብሮ ለህለው ታሪክ ሐያቶም እንሸርሕ ዐልነ። ላኪን ዮም መስኡል መን ቱ ህዬ እብ ብዕድ ጠሪቀት እቡ እግል ንሽረሓ ቱ። ጠብዓን ክመ ነአምሩ ንዛም ናይ ኤሪትርያ አወል ለሰልፍ እቲ ዶል ቤለ አስመረ ወኤሪትርያ ሐቆ ተሐረረት፣ ጀብሀት ሸዕብየት ኤሪትርያ ስንጋፎረ እግል ንብለሳ ቱ ቤለው። እሊ ጠብዓን ኩለነ ሰምዐናሁ ቱ፣ ስንጋፎረ ክልኤ በለድ ጥዉር ክምሰል ቱ ዲብ ዐለም እሙር ቱ። ፈስንጋፎረ እግል ንብለሳ ቱ ሐቆ ቤለው፣ ህግያሆም እንዴ ኢለአተሞ፣ ሙባሸረተን ስጁን ፈተሐት። አዳም እብ እቅትጣፋት ምን አብያት፣ ሕሩብ፣ ይምክን እቅትጣፋት እንብለኩም፣ እቅትጣፋት ያኒ ስጁን፣ ምን ዐሸራት አላፍ አው ከማን ብልሚአት ለልትሐሰቦ ወስጁን በዝሐ፣ ወፊ ነፍስ አልወቅት ካን ሕሩብ ወተስሌሕ ጄሽ እምበል ንዛም ክድመት፣ እሊ ኩሉ ዐክስ ህግያሆም ለቤለው ቱ ለሐስል ለህለ። ሸባብ፣ ጠብዓን ነቲጀት ናይ እሊ ኩሉ ሸባብ ምን ዐድ ፈግረው ተሸሩድ ሐስለ። ሸባብ ዲብ በሐር፣ ዲብ ሰሐራእ ማየተው፣ ወምኖም ለተርፈ ህይ ዲብ እሩበ ያኒ በጽሐ። እሩበ ሐቆ በጽሐ ህዬ፣ እመት አለበ ሸባብ ጠፍረ እምብለ ሕነ በዐረቢ እመት አለበ ዲብ ተጠውር ይምክን ዲብ ዐድ ሊረኤናሁ ተጠውር ዲበ አተ። ዐድነ ጠብዓን ኢንተርኔት አለቡ ዲባኒ፣ ወሳኢል ተዋሱል እጅትማዒ አለቡ ዲባኒ። ወክን ፌስቡክ፣ ቪድዮሃት ክምሰል ሐዜከ ቪድዮ እንደ ወዴከ ዲብ ዓለም እግል ትንሸሩ ኢትቀድርኒ፣ ኩሉ መምኑዕ ቱ ጠብዓን። ፈእሊ እመት አለበ ለረክበው ሸባብ ዲብ ብናእ ናይ ነፍሶም ወዲብ ተጠዊር ወዲብ ዕልም በደል ማ ለአስተፊዶ ምኑ፣ ዲብ ፍትነት ዲቡ ሀረሰዉ። አወል ፍትነት ለቀንጸት፣ ፍትነት ሐረከት ናይ ተስፋጽዮን ተ ለቀንጸት። ጠብዓን ክመ ነአምረ፣ ልትናወ እግል ሙስሊሚን፣ ነዌ፣ ሙስሊሚን አቀልየት ቶም፣ ዲብ ዐድ አለቦም፣ አቀልየት እንዴ ቤለው ምን ነብሮ፣ አቀልየት ልንበሮ፣ አቀልየት እሊ ሐዘው ምን ገብእ፣ ረአሶም ረፍዐው ምን ገብእ፣ አስዩፍ እቡ ወፋሳት እቡ እግል ንፋልጾም ቱ ክምሰል ዕጨይ እንዴ ቤለ ለአሰቅር ህግያሁ ኩሉ ሰምዐያቱ። ምኑ ከማን ሐረካት ሙተጠርፈ፣ አፍራድ ሙተጠርፊን እግል ሙስሊሚን አጀልኩም እግል ነአትምም ቱ፣ እንቱም ክምሰል አቀልየት እግል ትንበሮ ህሌት እግልኩም ለልብሎ። ምኑ ህዬ ከማን ጠወረ፣ ሙስሊሚን ኖስ ኖሶም ቀባይል ሕድ ለትናእሾ ወቀውምየት ሕድ ለትናእሾ ወሕድ ለትናእሾ። ያኒ እሊ ተጠውር እሊ ዲብ እሩበ ለረክበዉ በደል ማ እግል ብናእ ናይ አርወሐቶም ዲቡ ለአስተፊዶ ምኑ፣ ዲብ ሕድ ፍትነት ቀንጸው እቡ። ወለ ፍትነት እለ አየ ገይስ ህሌት እሙር ይህላኒ። ዲብ እለ ፈትረት እለ ለቃንጸት ህሌት መረ ተጥዊር ዐቢ እምጽእት ህሌት እለ ፍትነት እለ። መስኡል መን ቱ ናይ እሊ ኩለ ፍትነት እለ? ዮም ዲብ እሊ ወሳኢል ተዋሱል እጅትማዒ ለሐስል ህለ ፍትነት ወመሻክል፣ ከፎ እግል ነዓልጁ እንቀድር፣ እቱ እግል ንትሃጌ ቱ ምስል ኡስታዝ ዐሊ ህንዲ። ፈመርሐበ ብከ ኡስታዝና ዐሊ ህንዲ፣ ዲብ ራድዮ ሰእዮብ ሐምደከ ቀደም ሰልፍ ወቀደም ኩሉ። እስኪ ኡስታዝና ዐሊ፣ እስኪ መን ቱ ለመስኡል ናይ እሊ ኩሉ መሻክል ቃንጽ ለህለ ዲብ ካርጅ ፍንጌ ኤሪትርይን ሕሩብ ከላምየ? ትፈደል ኡስታዝ ዐሊ። ብስምላህ። አወላን ተንስኤትከ ሰኒ ሰላም እግል እበሎም ፈቴ፣ ወእግልከ አነ ልብሊ፣ ከምሰል ጋሻ ላኪከኒ በርዶ እግል ሐምደከ ፈቴ። እሊ ለሐስል ለሀለ መቴ እሊ፣ ያኒ፣ ዲብ ዓለም ኩሉ ለሐስል ለሀለ ተጠውር ቱ። ለዓለምመ ኩል ሸይ፣ ጠብዓን ኩል ሓጀት ሐዳስ ወቀት ለትመጽእ፣ እብ አይ ወቀት ረብሸት ተከልቅ። ሬድዮ ወቀት ለመጽአ ዲብ ዓለም፣ መሻክል መጽአ ዲብ ድወል። ለይአምሩ ይዐለው ዘዐት ዲበ አተው። ለህየ ዲብ ቤት ወዲብ መጃልስ፣ ዲብ መሕበር ለልትሃገዉ ዲብ ራድዮ ልትነቀል አንበተ። ወሐቆ ለመሻክል ለሐስለታተ ሽወየ ለአዳም ሕኩማት ደኸለ ወቀዋኒን ትፈክር አንበተት። ምኑ ተለፍዝዮን መጽአ፣ ነፍሰ ለምሽክለት አምጽአ፣ ላኪን በርዱ ለአዳም ቀዋኒን አፍከረ። አዜ ወቀት ለኢንተርኔት መጽአ፣ ኢንተርኔት ለለበጥር ሸይ እሊ ተዋሱል እጅትማዒ፣ ጀሪመት ለልትበሀል እቡ፣ ከምሰል፣ ያኒ፣ ቀዋኒን ገአ እግሉ። ላኪን፣ ያኒ፣ ለአዜ ምን ተለፍዝዮን ወምን ራድዮ ለክተልፍ እቡ እሊ ሚ ቱ፣ ራድዮ በዲር አው ተለፍዝዮን እግል አዳም መክሱስ ቱ ወሕኩመት ትትሐከም እቱ ወአዳም ሙዐየን ቱ ለለደይሩ። እሊ ተዋሱል እጅትማዒ በስ ዎሮ ላፕቶፕ አው ሞባይል ጸንሕ እግሉ ወአዜ እሊ ሊታት አሽያእ ዘሀል ሀላ ወኢንተርኔት ረክቡ ሐር ከምሰል ሐዘ ልትሃጌ። አዜ ለተስጂል በዲር ካሜራት ለስተሐዝዩ ዐለ። አዜ ከላስ ለሞባይል ኖሱ ሰጅል ወኖሱ ልእክ። ፈኩለ ለስተሐዝዩ በስ እንደ ገሳ፣ ያኒ ለህግያሁ እንደ ለልብሉ ሀለ እንደ ረተበ ለልብሉ። አዜ ዲብ እሊታት አሽያእ ለአዳም ለተዋሱል እጅትማዒ ለአምጸዩ ሙክተልፍ ዐን ተለፍዝዮን ወዐን ራድዮ ቤነ ምን ገብእ ሚ ቱ ወዐን መሕበር። አወለን እኑ ራድዮ ክምሰል ቤነ ወተለፍዝዮን እግል አዳም መስኡል ቱ ወሕኩመት ተደይሮ መሳሪፍ ለስተሐዝዩ። ታንየን ለራድዮ ተለፍዝዮን ነፈር መውቀት ለለመጽኡ ምስል አዳም ሰበት ለትሃጌላ ለአዳም እንዴ ርኢካሁ ቀደም ዕንታቱ ወቀት ለትትሃገዩ ወእንዴ ርኢካሁ ወቀት ለትትሃገዩ ክል ሙክተልፍ ቱ። እንዴ ርኢሁ እንዴ ሌከ ክጅል ሀላ። እግል አዳም እንዴ ትርኤ፣ ዔብ ትብል፣ ያኒ ብዙሕ አሽያእ ዐለ ምኑ። እሊ እንደ እንተባህከ ለትብሉ ህይ ሀለ። ላኪን ለአዳም ለኢንተርኔት ለምጸዮ አው እሊ ወተዋሱል እጅትማዒ ለአምጸዮ አክላቅ ሚ ሌት ነፈር ሐቆ ርእዮ ሊኩን አነ ክምሰል ሐዜኮ ተሃጌ ለልብል ሸይ ሀለ። ለዔብ ትበዴ። አዜ ለሙጅተመዓት ዲብ ዐዱ ለሓድር ለሀለ ወዲብ ዐዱ ነብር ለሀለ፣ አመ ምን ቀዋኒን ፈግሬ ለሕኩመት ለምጽኤታ፣ አው ለስሙመ እንደ ፈግረት ወለኡስረቱ እንደ ፈግረት ዔብ እንዴ ልበልዎ። አዜመ ጠብዓን ለኢንተርኔት ምስለ ለግርም እለ ሸይ ለብዲቡ፣ ፊ ነፍስ አልወቅት በርዱ እግል ኦሮመ ገበይ እኪት ጸብጠ ምን ገብእ አው አክጠአ ምን ገብእ፣ ሙምክን ፈዲሐትመ ትመጽኡ። ያኒ ምን እሕትራም ዲብ ዐደም እሕትራምመ እግል ልትከሬ ቀድር፣ ለአኑ ህቱ ለጠሪቀት ለለበጽሕ እበ ዐለ ህያ ለሐዘዮ። እብ ነፍሰ ለጠሪቀትመ ለስላሕ ዙ ሐዴን ልበሀል ዐለ። ያኒ ከምሰል ክልኤ ኮናት ክልኤ ለብዲበ፣ ከምሰል ኢሃቱ። እምብላመ ትረግዘከ ወእብለ ካልኣት እትጃህ በርዱ ትረግዝ። አዳም ትረግዝ እበ ወእንታመ ነፍስከ ተአዜ እበ። አዜ እሊ ሸይ ወቀት ለመጽእ ለሙጅተመዕ፣ እለ እንደ ጃወዘ ህቱ ለዔብ ሰበት ሀለ ልብል ሀላ። ለዔብ ምን አየ መጽአ አዜ ምነ ምን ገብእ ለሙጅተመዕ ለኡስረት ለትረቤ ዲበ አዳም ምን አቡሁ እሙ ሐቆሃ ለሙጅተመዕ ለቀቢለትመ ተርቲባት በ። ለሙሽክለት ለሐስል ለሀለ አዜ ሚ ቱ፣ አዳም ሙጅተመዕ እሊ ዲብ መህጀር ለነብር ለሀለ፣ ዲብ ሸታት በረ ለነብር ለሀለ፣ ወሙጅተመዕ ዲብ ዐዱ ነብር ለሀለ ሐንቴ ኢኮን። ለሙጅተመዕ ዲብ ዐዱ ለነብር ለልብሉኒ ልብል። በዲር አዳም፣ ያኒ፣ ሕኩመት ምን ትትላከዩ፣ ያኒ፣ ኢፈርህ፣ ላኪን ሼክለ ቀቢለቱ፣ አው ሼክ ሊሁ ለቀድየት ለነብር ዲበ ወለዐልነ ላኪን ምን ገብእ ምኑ ፈርህ። ለአኑ እሊ ሕኩመት ብንስበ እግሉ ምትበሎተ፣ ያኒ፣ አጅሂዘተ። ዮም ሙምክን ትትበአስ ምስለ ፈጅር ለተዓረድ ምስለ፣ ላኪን ኡመት ምስለ ነነብር ምስለ ሐያቱ፣ ምስለ አፍራሑ፣ ምስለ ለሐዘኑ ለትትካፈሉ፣ ምነ ሐንበዐ ምን ገብእ ለምሴሁ ለነብር አዳም ኢረክብኒ። ላኪን እሊ በረ ጌሰ ምን ገብእ እሊታት አሽያእ አዜ ለረብጦ ምስለ ሙጅተመዕ ለክተፌ። እሊ ገብእ። ፈብታሊ፣ ያኒ፣ አዜ መሰለን ዲብ ኤረትርየ በዲር አያም እንግሊዝ ዐለው፣ ኦሮት ነፈር ቀትላ፣ እሊ ሙርተፈዓት ከበሳ። ፈሕኩመት ብሪጣንየ ጸብጠው፣ እንግሊዝ ለሀ መረት ናብጻት። ፈቶም ዲብ ከበሰ ዘ ተቅሊድ ሀላ። ወዱ ለቀትላ፣ ምንለ ለቀትለዮ ተቀርቦ ወለት አቡሁ ትግበእ ገሌ፣ ምንለ ለህገለ ለሀዴ ለደም እግል ልብጠር። አዳም እት ሕዱ ሰበት ኢለቃትልኒ፣ እንደ እስተመረው ለደም ደም ኢልስሐብኒ፣ ከላስ መርባት እግል ለቅሰን እንደ ቤላ፣ ለመርባት አቡ ለቀቦ፣ አቡ ለቀስን። ለትቀርብ፣ ለመቅቱል ለቀትለዮ እግሉ ለትቀርብ ለሀዴ ወሐድ። ፈቤለዎም፣ ሕነ እግል ሕኩመት ብሪጣንየ፣ ሕነ እሊ ቃኑን ብነ። አቡ ንመሼ። አዘ እንቱም ሰጀንኩሙ ምን ገብእ ፈጅር ለደም ይበጥርኒ። ፈለመርባት ግን ነቅስን እሊቱ ለንወድዮ ቀትለ ቤለዎም። ሕኩመት ብሪጣንየ ቤለዎም፣ ከላስ አዳም ቤለዎም። ለሕኩመ ፊ ነሃያ፣ እግለ አዳም ሰላም ወእስትቅራር ለለመጽኢቱ ደአም፣ እግለ አዳም፣ ያኒ፣ ታተ ለልዩ መሻክል እግል ለክለቅ፣ ዝያደ መሻክል ለክለቅመ ይገብእኒ ለቀዋኒን ወቀትለ ወድዩ። ፈአቡ እንደ ቤለው ሐድገዉ። አዜ ለሙጅተመዕ ዲብ እሊ ሓለት ለነብር ለዐለ ሙጅተመዕ ቱ። ያኒ ዳኢመን ጠብዓን ሀላ ገለጥ ዋርድ፣ ላኪን ለገለጥ ሽማግሌ ወቀት ለጸንሕ ዲብ ዐድ ሽማግሌ እንደ ገሳ ዐቢ፣ ክልመቱ ትትሰመዕ፣ ለብዕድ ሊመ ምኑ እንደ ፈርሀ፣ እንደ ፈተ እንደ ፈርሀ ለወድዩ ዐላቀት ሀሌት እግሉ ምስል ሙጅተመዕ ቱ ነብር ቱ። አዜ ለዲብ ዳርፎር ንርእዮ ለሀሌነ፣ ዲብ ሱዳን እሊ ኩሉ ቃትሎት ፍንጌ ቀባይል ዐረብየ ወቀባይል ጌር ዐረብየ ለትበሀሉ እሎም ቀባይል ዘጋወ ወገሌ። ለብዳየቱ ርኤነ ምን ገብእ፣ እሊ ለሽዩክ ለቀባይል ለዐለ አዳም ክልመት ለዐለት እግሎም፣ ፈርዶ ለዐለው ፍንጌለ እሊ ቀባይል እሊ መሻክል ፍንጌሎም ዐረብ አብ አግማሎም ወእብ እንሳሆም ወእሊሆም እንዳ ዲብለ ዐድ ዲብሊ አርድና እሎም ሐረስቶት እሎም ናይ ቀባይል ዘጋዋ ወእሎም ቀባይል ጌር ቀባይል አፍሪቅየ ትባን እንዳ አተው ወቀትለ ለሊሆም ለበልዑ ምኖም ዐለው፣ ለዲሆም ለእኩል ናሎም ወለመዛርዖም ዲቡ አቱ ዐለው። እሎም ሸማግል እንዴ አተው ለመሻክል እንዴ ሐለው መርባቶም ለቀስኖ ዐለው፣ ወምኑ እሊ ኩሉታት ስኒን ነብሮ ዐለው። ሕኩማት ወቀት ለመጸ ዲብ ሱዳን ተጠውር ቱ ገሌ እንዴ ቤለ ለአዳም ምን እሊ ዲብ ሓጀት እሊ ሹርጠት እግል ንውዴቱ፣ ለሹርጠት አዜ ለተፋሲል ሰኒ ሰበት ይአምርዎ፣ ወለሼክለ ቀቢለት ዛቱ ለዕዱለ ቀቢለት ለዐላቀቱ ምስለ ቀቢለቱ አም ትትረበጥ ሰበት ኢፈህመዎኒ። ከላስ ምኑ ለመሻክል ለሐስለያታ ሐቆሃ ሽወየ ወቀትላ ለአርድ ሽወየ ዘናይብ ሰአና። እሎም እብ እንሳሆም ሰብ እሎም ቀባይል ዐረብየ ዲብ እሎም መንጠቀት ወቀት ለአተው ለቀድመ ቃትሎት ለሐስላቱ። ወምኑ ስላሕ ሀበዎም ወከላስ ሕኩመት ነፍሰ ለመስኡልየታ ለአክጠአኮ እንዴ ቤለት ጉረ ዴ ተቅበልኒ ዋሰለት እቡ ለመውዱዕ ወስላሕ ሀበቶም ወምን ስላሕ እንዴ ኢናሁቱ ምኑ ለአንበታቱ ሱዳን ዝብል ለመርሐለት ዘብጽሐ ያለ። አዜመ ዲብ እሊ መ ዲብ እሊ ሶሻል ዲብ እሊ ሚድየ እሊ ለንርእዩ ለሀሌና እሊቱ ሰአን ዐቢ ወሰአን እሕትራም ወሰአን ሙጅተማዕ ቱ። ጠብዓን ዲብ ኤርትርያ አዜ ወድዕ ካስ ቱ። ላኪን ሚ አዜ ሕነ ለመርሐለት በጽሐነ ምን ገብእ ከፎ ቱ በሀለ ምን ገብእ አዳም ብዙሕ ለአስባቡ ያኒ ብዙሕ አሽያእ እግሉ ግንትሃገ ብነ። ሐንቴ አነ ገለበላ ለሐዜ ነፈር ዲብ መዲነት እንደ ገሰ፣ ዲብ ዐድ እንደ ሀለ፣ ዐድ ምስል ዐዱ፣ ምስል ኡስረቱ፣ ምስለ ሙጅተመዑ፣ ምስለ ለነብር ዲበ ሓፈት፣ ለነብር ዲበ ዐድ ለነብር፣ ወኦሮ ዲብ በር ወዲብ ድብር ወዲብ እሊ ለነብር ሐንቴ ኢኮን። እሊ እሕትራም ቡ፣ ወብእሕትራሙ ወላዝም ምን አዳም እሕትራም እግል አዳም እግል ልውዴ ቡ፣ ለአኑ ለመዲነት ነብር ዲበ ሀለ። ግዋሬሁ ለሀለ አዳም ምስሉ ነብር ሀለ፣ ባኩ ለሀለ አዳም። ላኪን እሊ ዲብ በረ ለሀላ፣ ከላስ፣ ለረብጦ ምስል ሙጅተመዕ የሀላኒ። አዜ እሊ ተቅሊድ እሊ ዲብ ኤርትርያ ሙሽክለት ዐለት፣ እለ ሙሽክለት እለ ወቅት ለተሕሪር ሐስላ። ሙሽክለት ድራሰት ለለስተሐዜ ለዐለት። ላኪን ለመስአለት፣ ያኒ፣ ዲብ ሕኩመት እብ አሽያእ ብዕድ ህተመት። እሊ መዋዲዕ እሊ፣ መዋዲዕ እግል ተዓልጆ ለልትገበእ መዋዲዕ ቱ። እለ መርሐለት በጽሐ ቡ ለሀለ እዜ እሊ ሸዐብ። እሊ ኢመጽአኒ፣ ያኒ ፈጅአة ኢመጽአኒ። ዳዕመ እሊ ምትብሎ እሊ ተዋሱል እጅትማዒ ወቀት ለመጽአ፣ ከም አደዋት ተስተክደመዩ ደአም ለአዳም እቱ እሊ ዐላ ለሙሽክለት ምን ከርስ እሊ ትወዴ ዐለት። አዳም ወቀትላ ተሕሪር ወቀትላ ሐስለ ለአታ ሸባብ ምን እሊ ሙጅተማዕ አትፋገረ ዐለ ስኒን ቡ። እሊ ሙጅተማዕ ከፎ እንደ አቅበለ ዲቡ ምስሌሁ ነብር ለልብል በዳል መ ሐስብ ለሕኩመት ከፎ እንደ መጽአ ሐክሙ። ከፎ እንደ መጽአ ልትሐከም ዲቡ። ከፎ እንደ መጽአ ህቱ ለዐለ ዲብ ጀብሀት ለዐለ ወዲብ ሜዳን ለዐለ ቃኑን አቡ ጌሰ ከፎ ህቱ እንደ መጽአ ዐልሞቱ። በዳል ማ ልብሉ እሊ በረ ፋግር ለዐለ ምን ሙጅተመዕ ፋግር ቱ፣ ምን ዐድ ሓድር ፋግር ቱ፣ ምን ቀቢለት ፋግር ቱ፣ ምን አክላቅ ፋግር ቱ። እለ አክላቅ እሊ ህቱ እሉ ስኒን አዜ አብ ሰበብ ለዐለ ለፈግረት ቱ፣ ይምክን ለአክላቅ ረሰዐየ ገብእ፣ ይምክን ይሀሌት እቱን፣ ይምክን ለመሻክል ለመቃትሎት ማቃትሎት መሻክል ወዴት እግሉ ዲብ ዳክል ነፍስየቱ፣ ይምክን አዜ ይቀብላኒ። ነምጸእ አሰስ እሊ አስራር ለባተክል ሀለ እሊ አድማያት እሊ እስከን እሊ ንዋስሉ፣ እሊ ሙናድል እሊ ከምሰል ዲብ ሙጅተመዑ በዳል ማ ለቀብል ገብእ፣ ለሙጅተመዕ ከምሰል ሀላ ዲብለ ዐቂደት ንዳል ለዐለት ከምሰል ሙቀደሰ እንደ ገአት፣ ለተቅዲስ ናለ ለሀደፍ ናለ በዳል ማ አቡ እግሉ ትርኤ ለተፋሲል ናለ ዲበ እግል ልትከረዳ። አዜ ለተፋሲል ናለ እንደ ከረ እግል ልሽቄ እበ፣ ወቀት ለሙሽክለት ሐስለት ወዶክታቶር እንደ መጽአ ለዐድ አትሐከመታ፣ ኩሉ አዜ ምን አየ መጽበጢ ሰአነ። ለእሊ ለቃዕደት ይዐለትኒ ምን አሳሱ ለአዳም ለአሳስ፣ ያኒ ለሸዐብ እለ ሰውረት እግል ልምሰል ወቀት ለቤለው፣ በዳል ማ ለሰውረት እግል ለሸዐብ ትመስል፣ ጌሰ እሊ ረፍዐ ወቀትለ ለሰአነዋ ለሰውረት ዛቱ እግል ልትሸበሁ በቶም። አበ ረክቡ ምነ። ሙናድል አበ ረክቡ ለልርእዎ ቀደሜሆም እምበል ስጁን መልአው ምኖም። ለልሰአሉ እብ ሙናድል ስጅን ሀለ ልብሎ። አዳም እሊ ሰአነው። እሊ አዜ ሙናድል ለዐለው በዲር እሊ ሰመነ ዘ ሽማግለ እግል ልግበኦ ዐለ እግሎም። ሽማግለ እንደ ገአው ገለ አዳም እግል ልወጅሁ። እቶም ክሸባብ እንደ ሀለው አክጠአው። ላኪን አዜ ሽማግለ እንደ ገአው እግል ልወጅሁ ለልትገብኦ ዲበ ወቀት ወቀት ለዐለ ለሸዐብ እሊ ሸባብ እሊ ሰአነዮም። ፈሸባብ ግን ዐን ነፍሱ ደውር ዐለ፣ እጃበት መን አነ ብዘብጥ። ዲብ እሊ ተፋሲል እሊ አዘን አይረክብ በዐጅ አነ ፍሼ መዓል ዐድ። ላ፣ ላ፣ እንደ ገሰ እግል ልበል፣ አዜ አነ ምስል ዐጄ ለበልዖ ዐልኮ ብልዕ፣ ምስል ዐጄ ለውዕሎ ዐልኮ፣ ምስል ዐጄ ለገይሶ ለዐልኮ፣ ምስል ዐጄ እንደ ቤላ፣ እሊ አሽያእ ለወድዮ ለዐለ ምስል ኡስረቱ ለረብጦ እቡ ለዐለ፣ እንደ ገሰ መተ እግሉ እንደ ትፋቀደ፣ አብ እሊ ዝክረያት ለዐዱ ነፍሱ እግል ልብኔ አበ ረክባ፣ ለአኑ ምኑ ኡሹ ሰውረት ዐለ፣ እሊ ዐለ፣ ሳወ ጌሰ፣ አው ምን ዐዱ ፈግረ። እለ ሰውረት እለ ለርእየ ለሀላ፣ ግለ ህቱ ለሰምዖ ለዐለ አበ ትሸብህ ቱ። ብልዓክስ ለሙጅተመዑ ኩሉ ከምሰል ሀላ፣ እሎም ለሰውረት ለዐለ ወንዳል ለዐለ ልግሉ ሸብህ ከአዲም። ላኪን ለሁመ በረክቦም ወቀት ለደወረዮም። ከም ነፈር ረክባ ስጁን ለአቱ ለው፣ ወአይ ዋሕድ ስጅን አተሰምዕ። ጠይብ፣ መን ቱ ጠይብ ለገሪሚ አነ መን ቱ? ግሉመ እግል እሽበህ ሐዜኮ ምን ገብእ ሰውረት እንደ ለቤን መን ቱ? መን እሽበህ? አበ ረክቦም እሎም ለጀማዐ ዛቱ ግሎም እንደ ሸብሃ አው መላምሖም እንደ ነስአ አው ስፈቶም አው አክላቆም እንደ ነስአ የመተ ህቱ ሓጀት ግል ምን ዲብለ ዐዱ ምስል አዳም ግል ልትፋሀም ግል ልበል እስኪ ተሓይሽ ተአኬ እንደ ቤለ ምስል አዳም እሊ እስኪ ጠቤዕነ ኢኮኒ ነ ጀማዐ ሐውነ ከምነ ዐለው በዲር አው ዐሰብነ ከምነ ግል ልበል ሰአነዮም ዛቱ። አምበል ካይን ቱ፣ ምሽ ዓርፍ ከምናቱ፣ ወኩለ ለዐድ ሐቆ ወናሰበዮም ለሱምዓት ድብላ እሊ ወድዎ። ፈዘ አባቱ። ፈዘ በትሊ እለ መርሐለት እለ ተቂም ዘይናስ ሰበት ኢገአግላኒ፣ አዜ ሕነ ዲብ እለ ለከሬናሁ እሊ ኩርያ ምኔነ። ጀሚል። ጠብዓን፣ እለ መሻክል ጠብዓን አዜ ሕነ፣ ያኒ፣ እግለ ሕኩመት ለነሐምሉ ህሌነ። ሕኩመት፣ እተ፣ ያኒ፣ ተቅይም ኢትወዴ ወእበ ከጠእ ለናዮም እንዴ አዕተረፈው፣ ለሕኩመት ለእሊ ሸባብ እሊ እስኪ እኩ ዐዶም ክምሰል ለአቀብሎ ግኒደዮም፣ ደሩሪ ቱ ለልብል፣ ኢወዴታኒ ወበዲል ከማን፣ ያኒ፣ ለሕኩመት ለነሐምለ፣ ያኒ፣ ለሕኩመት ለነሐምለ ህሌነ። ብደሊል፣ ክመ ትርኤ ለመሻክል ሐተ፣ ያኒ፣ ፍንገ አቃሊም፣ ያኒ፣ ዲብ አክሎ ጉዛይ ሰራዬ፣ ዲብ እሊ፣ ዲብ ሶሻል ሚድያ፣ ዲብ ተዋሱል እጅትማዒ ወድውል ሀለው ሕሩብ ዲብ ሕድ ሕዶም፣ አክል እስከ አክል ከድሞም ሀለ እግለ ሕኩመት፣ ያኒ፣ ሕኩመት ዶክተር ሰሪ ክምሰለ ናይነ ዲብ ፍትነት ናይ ሸዐብ ተ ለትነብር፣ ክምሰለ ንዛም እሊ ምን አምርናሁ፣ ፍትነት ናይ ሸዐብ ተ ህታ ተ፣ ያኒ፣ ተአምብሮ ለትቀድር። አክል አይ፣ ያኒ፣ 30 ሰነት ሐክመው። ሀል እሊ ዶር ዐለ እግሉ እግል ለክደሞም ዲብ እለ ፈትረት እለ፣ ሸባብ ዲብ ሕድ ቀንጸት እብ ቀባይል ወሰራየ እክሉ ግዛይ ወመሻክል ወለ ሐረካት ናይ ከረ ተስፋጽዮን ሙተጠርፈ፣ አክል አይ ከድመዮም እግለ ንዛም እግል ልንበል ያለ። አወለን እንተ ጠብዓን፣ ያኒ፣ ሐንቲ ሓጀት ህሌት እግለ ገበል ሐዜ አወለን፣ እሊ ሸባብ እሊ፣ ስእየት ሐቆ ቡ ዐዱ እግል ለቅብል። አዜ መሰለን፣ ጅንስያት ብዕድ ንንሰእ መሰለን፣ አዜ ሕነ መስርይን ንበል፣ አዜ መሰለን ዲብ ኦሮቦ ነብሮ ለህለው፣ መጋርበ ንበል፣ አትራክ ንበል መሰለን፣ እብ ዝሩፍ እቅትሳድየ ለምጽኤቶም እሎም። እሎም አዜ፣ ምን ከትብመ ዲብ ኢንተርኔት አው እሊ ምን ወዴ አምር ዐዱ እግል ለቅብል ቱ። ለዐዱ ኬን ስእየት ቡ፣ ቤት እግል ልዛቤ ተ፣ ቤት ለዛበ ሀለ፣ ኡስረቱ ኬን ሀሌት። ኩሎመ ቤጽሐሁን ክለ ነፈር አቡሁ እሙሁ ኬን ጸንሑ። ሀለው እግሉ አዳም ለገይሽ ለልርእዮም። ሰበት እሊ፣ ምን እሊታት አሽያእ አው እንደ ሐዘ ፍትነት እግል ልውዴ ኢቀድርኒ፣ ለአኑ ለሕኩመት ለዐላቀተ ምስል ለአዳም ዐላቀት ፍቲ ወፍርህ እግል ትግበእ በ። ቲ እንታ ለዐጄተ እንደ ቤከ፣ ላኪን ወለ መሳልሕከ እንደ ሐዜከ ማለት፣ በስ እሊ መሳልሕከ እንደ ቤከ እሊ ፍርህ ቱ። ፍቲ ላኪን ሐቆ ሀተ በነ ለመሳልሒመ ትንበር እግል ሐዜኮ ምን ገብእ፣ መስተሐቅ ርከብ ሐዜኮ ምን ገብእ፣ እለ ዐድመ ፍትነት ትግበእ፣ ዲባ ፍትነት መጽአት ምን ገብእ፣ ፈጅርመ አነ እሊ ቤን፣ እሊ ለበኒረ ህሌኮ ቤት፣ እሊ ለእግል ዐጀ ለወድዮ ለህሌኮ አሽያእ በርዱ እግል ጽንሐኒ ኢኮኒን። አዜ ለሕኩመት ናይ ኤርትራ ለአዳም ዐዱ ከምሰል ኢቀብኒ ገብአ እላ። ሰበት እሊ፣ እንዳ ሐቅበልኮመ ምን ገብእ፣ ያኒ፣ እለ ሕኩመት ኢትጸንሐኒን፣ አው እሊ ንዛም ኢጸንሕኒ፣ አው ላቱ ለደውለትመ ዛቱ ዲብ መሻክል ሰበት ትጸንሕ፣ ግልየ እንደ ከሴት ፈንኩሕ መሻክል ግልየ ትውዴ ኮኒን ሰበት እብል፣ ለስእየት ድብዐት እለ ነፍሰ እላ፣ ያኒ፣ ሓጀት እሊታ፣ ያኒ፣ አዳም እግል ለንተበህ እግለ ቡ። ለአዳም፣ ያኒ፣ አይ ሸዐብ ዲብ ዐዱ ስእየት ሐቆ ሰአና፣ እሊ መሻክል እሊ ምን ሸመጸ ልበሀል፣ እሊ ሕኩመት ያኒ፣ ሚ መስለሐት ዐለት እግለ እሊ ሸዐብ ከምነ እግል ልብጸሕ? መን ቱ መስለሐት ለቡ እሊ ሸዐብ ከምነ እግል ልብጸሕ? አይ ሕኩመት አዜ፣ ያኒ፣ ወለ ዲክታቶርየትመ ትግበእ ዘ ዲክታቶርየት ሀለ፣ እሊ ሸዐብ ብንስበ እግላ፣ ያኒ፣ ሰላዲ እግል ለሐውል ዲብ ዐዱ፣ ብዩት እግል ልዛቤ ዲብ ዐዱ፣ ለእቅትሳድ እቡ እግል ልትሐረክ፣ ሰበት እሊ ቃኑን ሙዐየን ያኒ ኸጥ ሙዐየን ሀለ ሽወየ ምሴሁ ለትትዓመል። ላኪን እሊ ምስል ኤረትርየ ለጀረ ለሀላ፣ እሊ አጅያል እሊ ኢተዐለማኒ፣ አወለን ለተዕሊም ጃሚዒ ምኑ ተሐረመ። ምስል ኡስረቱ እግል ልንበር፣ ከምሰል ሸይ ጠቢዒ ሐያቱ እንደ ወዳ፣ እንዳ ህዳ፣ ከምሰል ለቀደሜሁ ቱ ለአጽነሐዎ ተዐድ፣ ህቱመ እግል አዳም እግል ጂሉ ግራሁ ለሀለ እግል ለአጽነሐ ለወዴ እቡ ተፋሲል ይሀላኒ። ለኡስረት ዘርኤነ ምን ገብእ፣ ኡስረት ሐንቴ ከም ታርፍ ምና ለዲብ ኤረትርያ ወከም ለሀዱ ምና ለው፣ ውሎም ለለሀዱ ለው ለወልድዎም ለሀለው ዲቡ ለሀለው፣ አዜ መሰለን ኡስረት ዲብ እሊ ንበል መሰለን ስቲናት ለከወነት ኡስረት ናስ ውሲቱ፣ ለውላድ መሰለን አርበዕ ውላድ ምን ቦም አዜ፣ ያኒ ሸዕብ ኤረትርያ ምን አርበዕ ወናቅስ ይወልድኒ፣ አርበዕ ወዝያዳ ቱ አክተር አለው። ቀጠው ተላተ አርበዕ ወአርበዕ ሙተወስጥ ወዴነ ምን ገብእ፣ ዲብ 2020 አልመፍሩድ እሎም ክልኤ ዲብ ስቲናት ለህደው ለዐደዶም የመቴ ምስለ ውላዶም አብ ስሞታቶም 15 እግል ልጽሐቡ፣ ምን 10 ለ 15 ነፈር። ላኪን እሊ ሸይ ይሀላኒ፣ ይሐስል ይሀላኒ። ለክልኦት ለህደው ወዜ ነፈር ተርፈ ምኖም ቱ ምን ገብእ ምን ውላዶም። ያኒ ክልኤ ነፈር ለቀብሉ። አልመፍሩድ ክልኤ 15 ለቀብሉ በዐድ 40 ሰነ፣ 50 ሰነ። ላኪን ክልኦት እዛ ካን ነፈር አቅበለው አው ነፈሬን አቅበለው፣ ለዐላቀት፣ እለ መርሐለት ለብጽሐ ለሀለ ወድዕ ለአዳም ሙምክን ልትሃጌ ቡኒ፣ ላኪን የውምየን ዲብ ሐያቱ ለእንዐክስ ልርእዮ እለ። ተለፎን እንደ ረፍዓ፣ ወደ ሐልቼ እለ፣ ወደ ቡዬ እለ፣ ወደ ዐልዬ እለ እንደ ቤለ ሐቆ የተሰላኒ፣ ዲብ ለዐድ ከፎ ለርተበጥ እበ ለዐድ። አዜ ሕነ እሊ ንርእዮ ህሌናቱ፣ መሰለን፣ ዘ ሚሳል ሱዳን ንጽበጥ አዜ፣ አው ስዑድየ ንጽበጥ። ለአዳም እርተበጠ እብለ ክለ ደውለት ግሚ፣ ለአኑ ለሰቡ ነብር ዲበ ሀለ። አዜ መሰለን አዳም ዲብ ስዑድየ ለሀለ ለዐዱ፣ ያኒ፣ ሲያሰት ይአቴ፣ ሲያሰት ናይ ስዑድየ ልትሃጌ ዲብ በረ እንደ ገአ፣ ለአኑ ፈርህ ሌግስ ዲባቱ ለዐድ ዐዱ ዲበ ነብሩ። ከዛሊክ አልሓል በርዶ ዲብ ነፍሰ ጅንስያ ሱዳንየ ለሓምል፣ ወዲብ ሱዳን ሰቡ ለነብሮ ለሀለው፣ ንርእዮ ሌነ ለሐያቱ ከፈ ትገባሌት ክለ ገይሽ ለቀብል ዐለ ምስል ዐዱ። እንሻላ ረቢ ሱዳን ከምሰል በዲረ ተቅብል ሰላም ተርከብ። ለአዳም አዜ ምስል ኤረትርያ እሊ ሸይ ይሀላኒ። ለአዳም ጠበስ ሚቱ እሊ ሸይ ይሀላኒ እንደ ቤለ ረስሚ እግል ልሰረሕ እቡ ይወዴ እላኒ። ግሚቱ ለአኑ አወለን ያኒ ተንዚም ለስተሐዝዮ፣ ያኒ ለህዬ ዛቱ እንዳ፣ ያኒ ተንዚም እንደ ወደ እሊ ሸይ እግል ለሓርብ ቀድረ ምን ገብእ፣ እሊ ሸይ ሕሉል እግል ለምጽእ እግሉ ቀድረ ምን ገብእ ቱ ለልትሃጌ እቡ ዳም፣ ሰበት እሊ እግል ልትሃጌ እቡ መዛቱ ለፈርሁ፣ ላኪን ለሐቂቀት ለልርእየ ለሀለ ምን ለም ክላል ሙማረሳት አልየውምየ ዲብ ሐያቱ ትገብእ ለሀሌት፣ እሊ ቱ አዜ ለሸባብ ለተርጅሞ ለሀላ፣ ዲብለ ተሰሩፋት እሊ ለንርእዩ ለሀሌነ። ለስእየት ዲብ ሱዳን ለዐለት ህሌት እግሉና፣ ወስእየት ዲብ ስዑድየ ለህሌት እግሉ፣ ስእየት ዲብ ኤረትርየ ህሌት እግሉ ርኤነ ምን ገብእ ፈርቅ ዐቢ ፍንጌ ብዲበ። ለአዳም አው ወሐቆሃ ፊ ሸይ ታኒ፣ ለጂል እሊ በዐድ ምኑ ህቱመ ምን ጸንሕ ዲብ ኤረትርየ ምን ነብር፣ ሰቡ ወዐዱ በረ ዐለው እሊ ኩሉ ስኒን። አቅበለው ኢረአዮምኒ ዲብ ዐዱ። እንደ አቅበለው ብዩቶም እንደ ዛበው፣ ገደዮም እንደ ዛበው፣ እንደ ነብሩ ምን ልርእዮም ለሙጅተመዕ፣ ምስል ለሙጅተመዑ ወትሃጋ፣ ምስል ለሙጅተመዑ ተፋሁማት እንደ ወዳ፣ ምን ለአዘዳም ለዝክረያት ናል አይ ዐድ ምንሸ ትመጽእ ዔብ ትብል፣ ያኒ እሊ ሸይ ገብእኒ፣ ቀደም አዳም ከመነ ትውዴኒ፣ ዐድከ፣ ሱምዐት እኪት ዐድከ ኢትሕደግ እንደ ልበ ምን ኢመጽእ። ምን ለሙጅተመዕ ምሴው ለትነብር ለህሌከ። ሐር ምኑ መገብእ ዝክረያት ትገብእ ለአዳም ምን ፈግርመ ለዝክረያት እለ ዐድ ፍላን ሰመጥነ ዐለው፣ ዐድ ፍላን ሰመጥነ ዐለው፣ መሲሕይን ዐለው ሰመጥነ፣ ሙስሊሚን ዐለው ሰመጥነ። እግል መሲሕይን እግል ለዐይር ሐዘ ምን ገብእ ልትዘከር ጄራኑ ጸንሑ። ተርብየት ልትዘከር፣ ተርብየት ለተርብየት ልትዘከር። ምስለ ለጄራኑ ለዐለው እግሉ ልትዘከር። ፈለክልመት ግለ ጄራኑ ለፈታዩ፣ ፈጄራኑ ሐነ ፈታዩ ጸንሕ አክተር ምን ምክን እስሌማይ ለአምሮኒ። ላኪን ጄራኑ ፈታዩ ዳም ብዙሕ ከምነ ለዐበ ሀለ ድብዓት። ሰበት እሊ ግሉ ሰበት ዴ ልጅረሕኒ እንደ ቤላ እለ ክልመት ልብላኒ። ላኪን አዜ ልርእዮ ላኒ እሊ ኩሉ ለሙማረሰት ለሐያት ጠቢዕየ ለማርሰት ዳም። አዜ አዳም ለዐለው በድሪ አስክ 76 ሰነ 76 ለለ ዝክርያቶም። ባዕዱ ዝክርያት የለቦምኒ። ወለ ለጌሰው መሐር ምን ደጌሰው ለቅበለው ለመርሐለት እለ ለዔሸወ ከም ሰነት ግል ብዙሕ ግል ዘከሩ ሐዙን ይፈድሉ ድብለ ለዝክርያትና 75፣ 76 ለበጥረት ዲበ ግል ፈድሉ። ናም። መዓለ ለሙጅተመዕ አየ በጽሐነ። ወቀድ ለትከላ ጠብ ሰላሕ መጽኤት ወሐራራት ለዐጠብ አያቱ ጠይብ፣ አይ ዐድና ለዐላቀትነ ምስለ ሙጅተመዓትና አየ ዐለት ግልበል ይቀድርን። ሕሰበት እለ ዘ ኩሉ ህሩብ ወዴ። ሐር ለምሽከት ሚቱ ኩል ኦሮ ዛውየት ወደ እግል ነፍሱ ዲብ እለ ዛውየት ልትገሴ ነፍሱ በዳን መ ለዋቅዕ ርእዩ ክምሰል ይሀላኒ ኢበል። ወፍርሰት ወደሙ ለሐርቃ ለልትሃጌ እንደ ፈግረ ከምነ እግል ልትሃጌቱ ለአኑ ለረብጦ ምስል ለመጅተመዑ እንደ ፈተ ወእንደ ፈርሀ እሊ ለወድዮ ሸይ የለቡን። ጀሚል። ሹክረን ኡስታዝና ዐሊ። ወላይ ክፋል እትለ ሙቃበለትነ መስኡል መን ቱ ለትብል ዲብለ ክሉ ሳምን ሌና፣ ካልኣይ ክፋል ተመጽእ ለህለ ሳምን እግል ነአትናይት። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።